ଏ ଘାଣ୍ଟ ରେସିପି ତ ଓଡ଼ିଆ ମାନଙ୍କର ସବୁବେଳେ ପ୍ରିୟ ଥାଏ। ଆଜି ତ ଘାଣ୍ଟ ସବୁ ପରିବା ନେଇ ହେବ। କେତେ ରକମ ଜାଇ ମୁଗ, ତାପରେ କାବୁଲି, ସୋଲା, ବୁଟ ଡାଲି ସବୁ ପଡ଼ିବ। ମୁଁ ଏଠି କଖାରୁ ନେଇଯାଇଛି, ଗାଜର, ଓଉ ତ ନିହାତି ପଡ଼େ, କଞ୍ଚା ଲଙ୍କା ଆପଣ ନେଇପାରିବେ। ତାପରେ ଟମାଟର, ପାଣି କଖାରୁ, ଅମୃତଭଣ୍ଡା, ପୋଟଳ, ତାପରେ ବିଟ୍ ଆଉ ନଡ଼ିଆ ଛୋଟ ଛୋଟ କୋରି ଦେଇଛି। ଆଉ ତା ଭିତରେ ଜିରା, ଧନିଆ, ଗୋଟା ମସଲା, ଶୁଖିଲା ଲଙ୍କା, ତାପରେ ପାନମଧୁରୀ, ଅଳେଇଚ, ମରିଚ ସବୁ ନେଇଛି। ଅଦା, କାଜୁ, ତେଜପତ୍ର, ଟମାଟର ବାଟିଦେବି। ଫାଷ୍ଟ ଚାଲ ସେ ମସଲାକୁ ଭାଜିଦେବା। ଯେଉଁ ଶୁଖିଲା ଲଙ୍କା, ପାନମଧୁରୀ ଆଉ କାଠ ମସଲା, ଅଳେଇଚ, ବଡ଼ ଅଳେଇଚ, ଛୋଟ ଅଳେଇଚ ସବୁ ନେଇଯାଇଛେ। ତାକୁ ଟିକେ ଭାଜିଦେବା। ଭାଜି ସାରିଲା ପରେ ତାକୁ ଗ୍ରାଇଣ୍ଡିଙ୍ଗ କରି ମସଲା କରିଦେବା। ହେଇଗଲାଣି। ଏବେ ଚାଲ ପରିବା ସନ୍ତୁଳିବା। ତେଲ ଟିକେ ପକାଇଦେବା, ଜିରା ଫୁଟଣ ଟିକେ ପକାଇଦେବା, ତାতে ଭଲ ଟେଷ୍ଟ ହୁଏ। ମୁଁ ଲଙ୍କା ପକାଇଦେଲି। ଏବେ ଜିରା ଟିକେ ପକାଇଦେବା। ଆଉ କଞ୍ଚା କଦଳୀ ମୁଁ କହିବାକୁ ଭୁଲି ଯାଇଥିଲି। ତେଲରେ ଟିକେ ଜାଇ ପକାଇଦେବା, ତାହେଲେ ବଢ଼ିଆ ଟେଷ୍ଟ ହୁଏ। ତେଲରେ ଜାଇଟା ଟିକେ ଭାଜି ହେଇଗଲେ ମୁଁ ଟିକେ ପକାଇ ଦେଇଛି। ତାପରେ ପରିବା ପକାଇଦେବା। ପରିବା ଯେଉଁ ସବୁ କାଟିଥିଲେ, ପାଣି କଖାରୁ, ଅମୃତଭଣ୍ଡା, ପୋଟଳ ଯାହା ସବୁ କାଟିଥିଲେ ପକାଇଦେବା। ମୁଁ ସବୁ ପକାଇ ସାରିଲିଣି। ସବୁ ପରିବା ହେଇଗଲାଣି। ଏବେ ଆଳୁ ପକାଇ ଦେଇଛି। ତାକୁ ଭଲକରି ଘାଣ୍ଟି ଦେବା। ଦେଖନ୍ତୁ ତାକୁ ଗୋଳେଇ ଗାଳି ତାପରେ ହଳଦୀ ଲୁଣ ପକାଇବା। ହଳଦୀ ପକାଇ ଦେଇ ସାରିଲେଣି। ଏବେ ଲୁଣ ପକାଇଦେବା। ତାପରେ ଲଙ୍କାଗୁଣ୍ଡ ଟିକେ ପକାଇଦେବା। ଆପଣ ଚାହିଁଲେ ରାଗ କମ୍ ବେଶୀ କରିପାରିବେ। ତେଜପତ୍ର, ମୁଗ ପକାଇଦେବା, ସେଥିରେ ସିଝିଯିବ। ଆଉ ବୁଟ, ଜାଇ ଆଉ ସୋଲା ମୁଁ ଆଗରୁ ସିଝେଇ ଦେଇଥିଲି। ଅଦା ଟିକେ ପକାଇଦେବା, ତାହେଲେ ଭଲ ଟେଷ୍ଟ ଆସିବ। କଞ୍ଚା ଲଙ୍କା ବି ପକାଇ ଦେଇଛି। ତାକୁ ସାଙ୍ଗେ ସାଙ୍ଗେ ଗୋଳେଇବେନି, ନହେଲେ ତଳଟା ଲାଗିଯିବ। ଟିକେ ପରେ ହେଇସାରିଲା ପରେ ତାପରେ ଗୋଳେଇଲେ ଭଲ ହୁଏ। ଦେଖନ୍ତୁ ଅଧା ସିଝା ହେଇଗଲାଣି। ଏବେ ତାକୁ ଆମେ ଏମିତି ଗୋଳେଇ ଗାଳି ଆଉ ଟିକେ ଘୋଡ଼େଇ ଦେବା। ଆଉ ଟିକେ ସିଝିଗଲେ ତାପରେ ଯାଇ ସୋଲା ଜାଇ ପକାଇବା। ଆପଣ ଚାହିଁଲେ ଆଗରୁ ବି ପକାଇ ପାରିବେ, କିଛି ନାହିଁ, ଅସୁବିଧା ନାହିଁ। ସୋଲା ପକାଇଦେବା, ଯେଉଁ ସିଝେଇ ଦେଇଥିଲି କାବୁଲି ସୋଲା ଆଉ ସୋଲା ଦେଖନ୍ତୁ ସିଝିଗଲାଣି। ଏବେ ଆମେ କ'ଣ କରିବା, ଓଉକୁ ଛେଚିକିରି ପକାଇଦେବା। ଓଉ ସେମିତି ପକାଇ ପାରନ୍ତି, କିନ୍ତୁ ଛେଚିକି ପକାଇଲେ ଆଉ ଟିକେ ଭଲ ଟେଷ୍ଟ ହେବ। ମୁଁ ତାକୁ ଛେଚି ଦେଉଛି ଭଲକରି, ତାପରେ ପକାଇଦେବି। ଓଉଟା ବହୁତ ସ୍ଲିପ୍ କରେ, ସେ ଧୀରେ ଧୀରେ ଛେଚିବାକୁ ପଡ଼େ। ଏବେ ଓଉଟା ପକାଇଦେବା ଅଧା ସିଝା ହେଇସାରିଲା ପରେ, ନହେଲେ ସେ ପରିବା ଭଲସେ ସିଝିବନି। ଏବେ ସେ ମସଲା ଯେଉଁ ଭାଜିଥିଲେ ତାକୁ ଗ୍ରାଇଣ୍ଡିଙ୍ଗ କରିଦେବା। ଦେଖନ୍ତୁ ସିଝି ଆଇଲାନି ସବୁ କିଛି ପରିବା। ଏବେ ନଡ଼ିଆଟା ପକାଇଦେବା। ମୁଁ ଯେଉଁ ଛୋଟ ଛୋଟ କାଟିଥିଲି ତାକୁ ପକାଇ ଦେଉଛି। ଆଉ କୋରା ନଡ଼ିଆ ଟିକେ ପରେ ପକାଇବି। ମସଲା ଦେଖନ୍ତୁ ଗ୍ରାଇଣ୍ଡିଙ୍ଗ ହେଇଯାଇଛି। ଏଥିରେ ବହୁତ ସ୍ୱାଦ ହୁଏ। ଏବେ ଟମାଟର, କାଜୁ ଆଉ ଅଦା ବାଟିଦେବା। ତେଜପତ୍ର ଗୋଟା ପକାଇଦେବା, ଶୁଖିଲା ଲଙ୍କା ସବୁ ପକାଇକିରି ବାଟିଦେବା। ମରିଚ ଟିକେ ପକାଇ ଦେଉଛି, ଆପଣ ପକାଇ ପାରନ୍ତି, ନହେଲେ ସ୍କିପ୍ କରିପାରନ୍ତି। ଦେଖନ୍ତୁ ତା ଦେହରେ ନଡ଼ିଆ ଅଳ୍ପ ଟିକେ ପକାଇଛି, ଭଲ ଫ୍ଲେଭର ହେବ ତା'ର। ଏବେ ବାଟିଦେବା ତାକୁ। ଏବେ ଛୋଟ ଡିସ୍ରେ ତେଲ ନେଇଯାଇଛି, ଜିରା ଫୁଟାଇ ଦେଇଛି। ଜିରାଟା ଭଲକି ଫୁଟି ଆସିଲେ ଯାଇ ମସଲାଟା ପକାଇଦେବା, ଯେଉଁ ଅଦା ଆଉ କାଜୁ ଫାଜୁ ଦେଇ ବାଟିଥିଲେ। ଦେଖନ୍ତୁ ଜିରା ଫୁଟିଗଲାଣି। ଆଉ ମୁଁ ଚିନି ଟିକେ ପକାଇ ଦେଇଛି, ଭଲ କଲର୍ ଆସିବ ବୋଲି। ଦେଖନ୍ତୁ ଚିନିର କଲର୍ ଆସିଗଲାଣି। ଏବେ ମସଲାଟା ପକାଇଦେବା, ଅଦା ମସଲା ପକାଇ ସାରିଲେଣି।
ए मसलाटा बहुत भल फ्लेवर दब आपण निहाती ए भावे ट्राई करेंगे। देखंतु ए मसलाटा केते सुंदर कलर आसीगलानी। मसलाटा टिके जरी गले भल टेस्ट हबो। देखंतु से टिके टाइम लागिवो तार बास्नाटा हबो तापर जाने मसलाटा हो गलानी। से एबे फुटुची देखंतु चीनी पकेइछु केते भल कलर आसी जाइछि। एबे जो ग्राइंडर रे लागितला से अल्प टे पानी नै दे देइछि। टिके पानी मरी गले छाँ तेल ऊपर को उठी आसले जाने मसलाटा हो जाइछि। देखंतु टिके गोळेई चलिबे नहले तळ लागी जिवो। मु हल्दी टिके पके देइछि, लूण अल्प पकेइछि, सेतळ पकेइथिली लंका गुंड कलर पे पके देइछि। एबे ताको टिके गोळे देबा। देखंतु तेलटा किंतु ऊपर को उठी आसलानी जाने मसला हो गलानी। एबे देखंतु मसलाटा केते सुंदर कलर आसी गलानी। एबे चलो से जो गुंड ग्राइंडिंग करते सुखिला मसला ताको पके देबा। शुखिला मसला 2-3 चामच पकेइछि भल फ्लेवर हबो बिली। एबे हे गलानी मसलाटा। एबे परिबा पके दबा। देखंतु भल ग्रेवी हो जाइछि। आ परिबाटा पके देले आउरी सुंदर देखा जिवो। से ग्रेवीटा सब परिया पके सारलेनी। टिके बड़ जागा नेले भल हबो काहेकि से सिझिबो भल करी सब मसलाटा गोळेई हबो। देखंतु मसलाटा गोळेई दबा। भल भावे न गोळेइले मसलाटा भी परिया संगे गोळेई हबनी। से जो कोरी थेले नडिया सेथरी पके दबा। देखंतु पके सारी ता भल करी गोळेई दबा। आपण मानू जदि रेसिपी भल लागे तो प्लीज सब्सक्राइब कर देबे, लाइक शेयर कमेंट कर देबे। हाँ एबे हे गलानी। एबे देखंतु भल कि न गोळेइले तळटा लागी जिवो। तो भल भावे गोळेया दरकार। सुखिला अछि तो निहाती तळे लागी जिवो। मु गोळेई सारलेनी। एबे अल्प टिके पानी दे दबा। पानी दे देले टिके भल भावे हे जिवो। पूरा सिझी जिवो। देखंतु केते सुंदर कलर आसी जाइछि। मु एबे धनिया गुंड टिके पके देइछि, मेथी पत्र धनिया गुंड पछरे पकेले भल टेस्ट हुए। तापरे जो मसलाटा मु करिथेली फास्ट अल्प पकेइथिली एबे भी अल्प पके दबा। देखंतु पके सारला परे से भल फ्लेवर आसी जिवो तारो। जो दालचीनी गुंड अलैच पकेइथिले बहुत सुंदर देखा जिवो। एबे आमे कौन करिया से हे गलानी सबू। एबे पानी टिके दे दबा। पानीटा दे देले भल कि फुटी आसले जाने मसलाटा तादेर भल कि मिक्स हबो। मु पूरा दी ग्लास पानी देइथिली। मु ग्राइंडर रे पानी पूरे दे देइथिली। आपण चाहिले ग्लास रे मापिकी देई परिबे। देखंतु केते सुंदर देखा होछि। खाइबा को भी सेम टेस्टी हेछि। और दाब हे गलानी। आपण चाहिले आउ टिके भी पानिया करि परिबे। मु पूरा काठुआ करथिली। ओउटा तादे सिझी गले भल लागिवो। देखिबे ओउटा जे सिझी जिवो। ओउटा कंचा रहले ता किछि फ्लेवर आसीबनी। देखंतु केते सुंदर कलर आसेछि। ए भावे करिवे बहुत सुंदर खाइया को लागिवो। आउ देखिया भी सुंदर लागिवो। देखंतु एबे चलो गोटे चम्मच गुड़ दे देबे। ताले फ्लेवरटा खट्टा मीठा बहुत स्वादिष्ट लागे। निहाती गुड़टा देबे बहुत टेस्ट आसीबो। एबे हे गलानी चलो सर्व करिया। जदि वीडियो भल लागिला सब्सक्राइब कर देबे, लाइक शेयर कमेंट कर देबे। थैंक यू।